ພໍ່ບອກ ສະຫວັດດີຄັບພີ່ນ້ອງ ຈັກຄົນ? ແມ່ເຮັດຫຍັງເກາະ? ເຮັດມັດດອກໄມ້ພີ່ນ້ອງ. ໄປໃສແມ່? ຊິໄປວຽນທຽນນີ້ພີ່ນ້ອງ ເຮັດແທ້ ຈັບຂຶ້ນເບິດນະແມ່ເອີຍ. ພີ່ນ້ອງ ໄປວຽນທຽນ ແມ່ສອນເຮັດໃຫ້ລູກໃຫ້ຫຼານຜູ້ຄົນ. ໄປກໍພໍໄປຢູ່ດອກ ອີແມ່ບໍ່ມີຄູ່ນະ. ໂອ້ ລູກກໍບໍ່ໄດ້ໂທຊວນເຂົາມາເນາະ. ໂທມາດູ ຈັງຫວະມາເຮົາ ເອົາໄປດູ ເກີດມາວຽນທຽນກໍມີ ເອົາອີກວ່າຢ້ານບໍ່ພໍກັນ. ແມ່ ໂດຍ ເອື້ອຍນະ ບໍ່ໄດ້ເອື້ອຍດອກ ຮຽນນະ ຊິໄດ້ອົມທຽນ ສ່ວນອີແມ່ຊິຕັ້ງທຽນ ວັນສິນວັນພອນ ຕັ້ງທຽນເນາະ. ແມ່ວັນສິນ ທຽນບໍ່ແມ່? ແມ່ວັນສິນບໍ່ເອົາຄ່ະ. ໂດຍ ບໍ່ເອົາຄ່ະວັນສິນນະ ມັນໜ້ອຍໂພດແມ່. ຊິໄດ້ຈັກສິນແປດ ຫຼືສິນຫຍັງ ກໍແມ່ວ່າບໍ່ເອົາ ກໍໄດ້ ກໍໄດ້ສາມດອກ. ສິນໃດສະໄດ້ຫ້ານະ ສິນແປດ ຈັກສິນແປດ ບໍ່ຄືສິນໃດສະແປດກໍລືມ. ສິນໃດສິບອະ ອ້າວ ຂະຈູດພີ່ນ້ອງເອີຍ. ໂອ້ຍ ແລ້ວບໍ່ໄດ້ ແມ່ ບ້ານລະຫາໂຄກມີໝໍລຳຢູ່ແມ່. ຮະ? ບ້ານລະຫາໂຄກມີໝໍລຳ. ມັດດອກໄມ້ທູບທຽນພີ່ນ້ອງຈ້າ ຊິລົງ ໂອ້ຍ ມັດໃຫ້ລູກໃຫ້ຫຼານໄປວຽນທຽນ ຊິລົງວັດ. ແມ່ເຂົາບໍ່ໄດ້ເອົາລົງມາ. ເອົາບຸນໄຫຼເຮືອຟືນເຮືອໄຟພີ່ນ້ອງ ຕາມພໍ່ແມ່ພາເຮັດພາທຳ. ໄປວຽນທຽນເທວາ ແມ່ວຽນທຽນນີ້ວຽນເພື່ອຫຍັງແມ່? ແມ່ຮູ້ຢູ່. ວຽນຈັກເພື່ອຫຍັງ ແມ່ກໍບໍ່ໄດ້ເຂົ້າໃຈ ພວກມີແຕ່ພໍ່ແມ່ເພິ່ນວ່າວຽນທຽນ ວຽນທຽນ ຈັກເພື່ອຫຍັງ ແມ່ກໍບໍ່ໄດ້ເຂົ້າໃຈແລ້ວ ເພິ່ນວ່າວຽນ ວຽນ. ເຂົາວ່າວຽນນີ້ ເຂົາໄດ້ທູບໄດ້ທຽນເຮັດຫຍັງ? ມຶງເມືອຕອນເຊົ້າຢູ່ ມຶງຊິເມືອອອກ. ບໍ່ ມຶງກໍຊິເມືອອອກ. ໃຜກໍໄດ້. ມັນຊິກ່ຽວກັນຫຍັງ ຍາຍເຂົ້າບໍ່ອອກ ເຮົາບໍ່ໄດ້ເຂົ້າພັນສານຳຍາພໍ່ຍາຄູເວີຍ. ມັນບໍ່ໄດ້ເຂົ້າພັນສານຳຍາພໍ່ຍາຄູ. ແມ່ນ ຄັນໂຕເຂົ້ານຳພໍ່ຍາຄູນັ້ນບໍ່ໄດ້ນະ. ແຕ່ຈົວເຂົາຍັງບໍ່ໄດ້ເຂົ້າພັນສາ ຈົວກໍໄດ້ ຈົວບໍ່ໄດ້ເຂົ້າເລີຍ. ແຕ່ວ່ານາງຢູ່ ແຕ່ບໍ່ໄດ້ເຂົ້າພັນສາກໍໄດ້ ຈົວກໍໄດ້. ນຳບໍ່ໄດ້ຮອດວັດ ຮອດວາກໍແຕກປຶບໆມາເລີຍ ມາຮອດວັດກໍຈຸ່ມໂປ່ມຢູ່. ໂອ້ຍ ແນ່ແຕ່ເຂົາອີແມ່ເອີຍ ເຂົາຢາກຈູດກໍໄດ້. ມາທູບມາທຽນ ດຽວເຈີກັນຢູ່ວັດພີ່ນ້ອງເອີຍ. ໂອ້ຍ ໄປພໍ້ກັນຢູ່ວັດເດີພີ່ນ້ອງ. ສຽງຕຸ່ມຕ່ຳຕຸ່ມຕ່ຳບໍ່ຈັກ. ບໍ່ ເບິ່ງອີແມ່ມັດແລ້ວຊະກ່ອນ. ອັນນີ້ກໍຊິເປັນການມັດທູບມັດທຽນໃຫ້ຜົວ ແລະກະລູກໆ. ລູກໆຫຼານໆ. ແມ່ຊິໄປລົດຫຍັງ? ຈັກ ທາງເບິ່ງໝູ່ນີ້ນະ ໝູ່ໄປລົດຫຍັງກໍໄປ ຄືຊິພໍຢູ່ດອກ. ໄປເບິ່ງ. ອຸ້ຍ ນັ່ງທຳລາຍການນະ. ຄັບ ນອນເລ່ນ ນອນເລ່ນ. ໃຊ້ແລ້ວພວກຈູດນະ. ມາເອົາແລ້ວ ສະບາຍດີ. ເຂົາຊິວຽນຕອນໃດເນາະ? ຍັງ ດຽວເຂົາປະກາດພຸ້ນ ຄົນຊິລົງໄປ ໄປນັ່ງຖ້າ. ຄົນໜ້າກໍໄປແມ່ນບໍ່? ໂນເວ. ເບິດເຜລີຊຸມເພິ່ນບໍ່ປານາ. ໂອ້ຍ ໄປວຽກການນຳເຈົ້າ. ຈັກຜົວໃຜເນາະ. ຈັກຜົວໃຜ ຜົວອີແມ່ບັດຊາມນັ້ນແຫຼະ. ແອວ ແຕ່ຜົວເດັກນ້ອຍກໍທຳມະດາເລີຍແມ່ເອີຍ. ອີແມ່ຊິເມືອແຫຼະ. ມື້ນີ້ກໍຊິລົງໄປວຽນທຽນ ປົກກະຕິນະ ເຮົາຊິບໍ່ໄດ້ວຽນໃນບ້ານພີ່ນ້ອງ ເຮົາຊິໄປວຽນຢູ່ງານ ຢ່າງເຊັ່ນ ບ້ານໂນນພາຍບໍ ລອຍກະທົງເນາະ. ແຕ່ດຽວນີ້ເພິ່ນຈັດຢູ່ ແຕ່ ບໍ່ມີວົງດົນຕີ ກໍເລີຍບໍ່ໄດ້ຄ່ອຍໄປເທົ່າໃດ. ໝົດແລ້ວ ໝົດແມັກແລ້ວບໍ່? ໂອ້ ມັນເບິດ ເປັນຖົງບໍ່ທຸກ? ບໍ່ ບໍ່ໄດ້ຊິເປັນຖົງ. ໂພດໂພ ຊູນີ້ ຕຽມລົງວັດບັດນີ້ພີ່ນ້ອງ. ລ່າສຸດເກືອບໝາກັດກັນພີ່ນ້ອງເອີຍ. ບັນຍາກາດຢູ່ໃນວັດພີ່ນ້ອງເອີຍ ມາວຽນທຽນເນາະມື້ນີ້. ມາເບິດທຸກຄົນແລ້ວບໍ່? ຍັງຂາດໃຜວະ? ແມ່ ເພີແຮງແມ່ ສີດບຶບແມ່. ເມື່ອຍລະແມ່ຕິ. ອັນນີ້ກໍຈະເປັນບ່ອນເຮົານັ່ງເນາະ. ທີມງານເຮົາມີໃຜບ້າງ ດຽວແນະນຳ. ນ້ອງແກ້ມ ນ້ອງລ່າງ ນ້ອງຈີໂນ່ ນ້ອງທິວ ແລ້ວກໍນ້ອງເທນນະຄະ ແລ້ວກໍຂໍອະນຸຍາດນະຄະ ນ້ອງສອນ. ແມ່ຊີເອີຍ ເນາະ ໂອ້ຍ ໝາກັບພໍ່ໝາ ມຶງມາເອົາບຸນ ຫຼື ມຶງມາກັດກັນ? ມາກັດເຂົາ. ອີຫຍັງ ເພິ່ນລົງມາເບິ່ງນາງພີ່ເບີດບາດນີ້. ເອົ້າ ເອົ້າ ແນວໃດບາດນີ້ຫື? ແນວໃດ? ສອງ ສີ່ ຫົກ ພໍດີເກົ້າຄົນ ພີ່ນ້ອງເອີຍ ມານຳກັນ 11 ທັງໝາ ເກີນ 11 ທັງໝາ ພີ່ນ້ອງເອີຍ. ມັນບໍ່ຂາວໃສ່ນົມນະ. ຍິ້ມແດ່ ຍິ້ມແດ່ ຍິ້ມແດ່. ໃຊ້ແມ່ດອກໄມ້ຢູ່ໃສ? ບັນຍາກາດເນາະພີ່ນ້ອງ ກ່ອນເຮົາຊິວຽນທຽນເນາະ. ອັນນີ້ກໍຊິເປັນເຮືອໄຟເນາະພີ່ນ້ອງນີ້ ເປີດແຟດບໍ່ໄດ້ ແບັດເບິດ. ອັນນີ້ກໍຊິເປັນເຮືອໄຟເນາະ ເຂົາເຮັດມື້ເວັນ ເຮືອໄຟ ຈັ່ງໃດທັງຫົວທັງຫາງບໍ່ຮູ້ຄ່ະ. ຜູ້ທາງຫາງບໍ ທາງນີ້ທາງຫົວບໍ? ໂອ້ຍ ໄປແມ່ ໄຫວ້ພະຮັບສິນຄ່ະ ໄຫວ້ພະຮັບສິນແລ້ວກໍຊິໄດ້ລົງໄປວຽນທຽນຈ້າ. ໄຫວ້ພະຮັບສິນຄ່ະ ເກົ້າແມ່ລູກຄ່ະພີ່ນ້ອງ ລົງວັດເກົ້າແມ່ລູກ ພໍດີເກົ້າ ສອງ. ໄຫວ້ພະຮັບສິນກ່ອນພີ່ນ້ອງ. ອ້າວ ຜູ້ໃດ? ໂອ້ຍ ລູກສາວຂ້ອຍ ລູກສາວກັບຜູ້ບ່າວບໍ? ສາທຸ ສຳມາ ຂໍອະນຸຍາດເດີ ຢ່າວ່າຢ່າງນີ້ເດີ ຂໍອະນຸຍາດຄ່ະ ດີໃຈກັບລູກສາວຂ້ອຍແມ່. ພີ່ນ້ອງເອີຍ ລ່າສຸດກັບບັກເປັບຊີກໍມາວັນວຽນທຽນນຳ ອອກພັນສາ ຄາລາວາ ຄາລາວາ ຄາລາວານຳ ພີ່ນ້ອງເຫັນບໍ່ນີ້? ໂອ້ຍ ຈະແມ່ນຮູ້ຄວາມມາກໍໄດ້. ດຽວຊິລົງ ມີດອກໄມ້ນຳໄດ້ ບັກເປັບຊີກໍໄດ້ນີ້. ເອົາດອກໄມ້ນຳ ໄປ ໄປກໍຊິໄປກັນວຽນທຽນເນາະ. ອັນກັບໄຟ ໄຟເນາະ ມີເນາະ. ລ້າງຢູ່ໃສເຮີ? ລ້າງຖືກັບໄຟມານຳຢູ່. ຊ້ກັບໄຟນະ. ນະ ໄປຈູດຢູ່ ລູກສາວ ໜ້າຂາວເປັນເວິນເລີຍລູກຂ້ອຍ. ແມ່ບໍ່ໄດ້ລົງມາຕິ? ໄປຫົດແຕ່ດອກໄມ້ນະກໍໄດ້. ນ້ອງບໍ່ໄດ້ຮຽນ ຢູ່ພ້ອມກັນເລີຍຫຼືບໍ່? ຈຸດທູບຈຸດທຽນກ່ອນ. ຈຸດທູບຈຸດທຽນເພື່ອມີແສງສະຫວ່າງ ເດີນທາງໄປສູ່ສວງສະຫວັນ. ເອົາ ມັນມືດປີ ຫຍັງຄືຈຸດແນວນັ້ນ? ໄປ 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 ຫຍັງລູກຫຼານເຮີ? ລູກສາວ ສາ ໂດຍ ຈູດແຕ່ທູບນະແມ່ເດີ ທຽນຈູດທູບ ປັກຢູ່ພຸ້ນ ແຕ່ດາລາເຮົານະ ເຂົ້າໄປລູກ ຈຸດເບິດທູບທຽນ. ແມ່ຢ່າຍ່າງຫ່າງກັນເລີຍເດີ ໂດຍ ດາລາເຮົານະ. ຈຸດທູບຈຸດທຽນເພື່ອມີແສງສະຫວ່າງ ເດີນທາງໄປສູ່ສະຫວັນ ໄປສູ່ຫຍັງຄືນິບພານເນາະ. ໄປຮອດໃສລະພະຍາບານນະຫູ? ບໍ່ໄດ້ອັນມືດແທ້ໆ ກ້ອງກໍໄດ້ ໄຟເບິດ ໝົດແລ້ວຄ່ະ ແບັດເບິດຄ່ະ ແບັດເບິດ ກໍເລີຍອັນເປີດແຟລດບໍ່ໄດ້. ໃສພະຍາບານຢູ່ໃສ? ອ້າວ ແບັດກະເບິດ. ເຮົາຄືໃສ່ເກີບຊະ? ມາ ປົດຊະນະ ອີແມ່ປົດ. ຂໍອະນຸຍາດປົດເກີບອັນນີ້ເດີຄ່ະ. ໜູຖອດໄວ້ຍັງທາງໜ້າວັດເລີຍ. ຊາ ອູ້ ຊາ ໂດຍ ໂດຍ ຈັກ ຜົວຄຸນແມ່ເປັນຄົນທາງໃດ? ຜົວອີແມ່ຢູ່ໃສ? ຜົວອີແມ່ ຫາເດີ ຜົວຄຸນແມ່ ຜົວອີແມ່ ມາວຽນທຽນຫຼືມາຫາຜົວ? ມາວຽນທຽນມາຫາຜົວ. ພີ່ນ້ອງເອີຍ ຈັກຮອບລະ ສອງແລ້ວ ອີກຮອບໜຶ່ງເຮົາ. ຊາ ແກມໄປໃສ? ແກມ ແກມໄປໄຫນ? ຖ່າຍຮູບ ຖ່າຍຄລິບ ຖ່າຍຮູບ. ມາຢືນຂ້າງແມ່ທາງນີ້. ເຫັນບໍ່ ເຫັນບໍ່ ໜຶ່ງ ສອງ ສາມ ໜຶ່ງ ສອງ ສາມ ເອົາໃໝ່ ໜຶ່ງ ສອງ ສາມ. ມັນຄືມົວຫວາ? ມົວນຳຄວັນບໍ? ວ້າຍ ງາມຄ່ະ. ໃສ່ຂຶ້ນແລ້ວ. ລ່າສຸດເກີບໜູຢູ່ໃສ? ໄປຫາເກີບກ່ອນພີ່ນ້ອງເອີຍ. ຖ່າຍຮູບງາມໆ ແດ່ເດີຈ້າ. ບັນຍາກາດກໍຊິປະມານນີ້ພີ່ນ້ອງເນາະ ວຽນທຽນຮຽບຮ້ອຍແລ້ວ. ຕຽມຈຸດບັ້ງກະໂພດ ໃສ່ເລີຍ. ອ້ວນ ບັດຢູ່ນາເພິ່ນບໍ່ຈູດແຕ່ພາກ ບັດຢູ່ນາເພິ່ນບໍ່ຈູດ. ຫຼວງພໍ່ເອີຍ ຂໍແດ່ ຈູດບັ້ງເຂົ້າໂພດເດີ ບັ້ງຫຍັງ ບັ້ງປຶ້ມເດີຈ້າ ບັ້ງບຶ້ມໆ ເດີຈ້າ ເດີຂ້ານ້ອຍ. ໂອເຄ ເກັບບັນຍາກາດສ່ຳນີ້ເດີພີ່ນ້ອງເດີ.